ତୁଇ ଇଦି କାଏ ଯାଏଲି ତୁଇ? ଆଏ ତି ଚନା ପକୋଡ଼ି ଖାଇକେ ଆସିଲି, ତୋକେ ଦେଖିକି ଉଠି ଯିବି ବୋଲିନି। ମକେ ନା ଡାକିସ୍ କି ଭିତରେ? ଆରେ ବାଉଡ଼ି, କେନ୍ତା କଥା କହୁଛୁସ୍? ତୋକେ ଆର୍ ମୁଇଁ ନା ଡାକେ କେନ୍ତା? ଏ ଦେ, ଆଏ ତାନୁ ବସ୍। ତୋକେ ବେଶୀ ଇଚ୍ଛା ବୋଲିକିରି ଆମୁଟ୍ ଶାଗ୍ ରାନ୍ଧଲି ଚିଏର୍ ନେ କା? ତୁଇ ଦେଲେ ମୁଇଁ ନା ଖାଇକିରେ ବାଉଡ଼ି, ଦେଖ ଆଏ। ତୋର୍ ଅଣ୍ଡ୍ରା କେନ୍ତା ତ? ଭଲ୍ ଆଛେ ଯେ, ହେଲେ ଆମର୍ ଦୁଇ ଲୋକର୍ ଲଭ୍ ଷ୍ଟୋରି ଆଉ ପଚାରି ପଚାରି ରହିସି। ନା କହିସ୍ କି ତାକେ? ଏତ୍କି ଦିନ ହେଲା ତୋର୍ ମୋର୍ ଲଭ୍ ଷ୍ଟୋରି ନା କହି। ତ କେନ୍ତା ଲାଇନ୍ ମାରୁଥିଲି କଲେଜ ପଢ଼ବାରେ, ନା କହିସ୍ କି? ଆଜ୍ଞା, କଣ ହେଲା? ଭଲ ପୁରା, ହଁ, ଆଇବି ଚି। ମୋର୍ ମାଇଝି କଲେଜ ପଢ଼ବା ଲଭ୍ କରିଥିଲେ ସୁନି କାଏ? କହିବିସ୍ କି ନାଇଁ ସେଟା? ବେଗି କହ ଦେଖ। ମୁଇଁ ନ କହି ରେ, ଭକୁଆ। ହାନ୍ତି କହିବା ଦରକାର ନାଇଁ, ଏ 10,000 ନେ, ଆର୍ କହ। ମୋର୍ ଲଭ୍ ଷ୍ଟୋରି ଏତ୍କି ଶସ୍ତା ନୁହେଁ ରେ। ମୋର୍ ଲାଗି ଦୁଇଟା ଘେର୍ ଆଛେ, ସୁନା ଆଛେ, ବେଙ୍କେ ଡାବୁ ଆଛେ, କେତେ କାଏ ଆଛେ, ତୋର୍ ଲାଗି କାଏ ଆଛେ ରେ, ଭିକାରୀ ନିକିରି। ମୋର୍ ଲାଗି ତୋର୍ ମାଇଝି ଆଛେ। ଭଲେ ଆଇଲି, ଯୋ ଘେର୍ ଛାଡ଼ି ଦେ ମକେ। ବାଏ। ବାଏ। ଦେଖ ରେ, କେନ୍ତା ହେଲା ଦେଖ। ଆରି କେବେ ଲଭ୍ ଷ୍ଟୋରି ପଚାରଲେ ବୋଲେ ଏନ୍ତି ଆଇସ୍ ଦେଖ। ଆରି କେବେ ନା ଲାଗିସ୍ ଦେଖ ତୋର୍ ମାଇ ସାଙ୍ଗେ। ଇ ଭିଡ଼ିଓ ତମକେ ଭଲ୍ ଲାଗଲେ ଲାଇକ୍ କରିଦିଆସ୍ ଆର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରା।